জয় জয় জগন্নাথ হে জয় অনাথ নাথ পতিত উদ্ধার পাইকি তুম এ রথ জাত। পতিত উদ্ধার পাইকি তুম এ রথ জাত। স্ববিগ্রহে আসি প্রভু হে কর এ দিব্য লীলা, ধন্য হুয়ে দেখি পতিত তুম সে চকা ডোলা। পবিত্র আষাঢ় মাসর শুক্ল দ্বিতীয়া দিন উছুড়ে মাটিরু আকাশ জল স্থল পবন। শ্রীমন্দির সিংহ দুয়ারে সজ রথ তিনোটি, নন্দী ঘোষ দেব দলন তাল ধ্বজ রথটি। বড় দাଣ୍ଡে ভিড় প্রবল ভক্তঙ্ক গহଳି, হরিবল হুড়হুড়ি রে দাଣ୍ଡ পড়ে উছুড়ি। আনন্দ বଜାର দেই ତ ପ୍ରିୟ ମାନେ ଆସନ୍ତି, ସୁବାସିତ ପୁଷ୍ପ ଆକାଶୁ ସତେ ହୁଅଇ ବୃଷ୍ଟି। বাইশি পাহাচে পহଣ୍ଡି শোভা অপূর্ব শ্বেত, আলট চামর পড়ই বাজে কাহাড়ি ঘণ্ট। ସୁଦର୍ଶନଙ୍କର ପଛରେ ବଳଭଦ୍ର ଥାନ୍ତି, ଶୂନ୍ୟ ପହଣ୍ଡିରେ ସୁଭଦ୍ରା ତାଙ୍କ ପଛେ ଆସନ୍ତି। ଶେଷରେ ପହଣ୍ଡି କରନ୍ତି ପ୍ରଭୁ କଳା ଗୋସାଇ, ଦିବ୍ୟ ନନ୍ଦୀ ଘୋଷ ରଥରେ ବିଜେ କରନ୍ତି ଯାଇ। ବାହୁ ହୋଇ ଭକ୍ତେ ଦାଣ୍ଡେ ନାଚ କରନ୍ତି, ଭାବରେ ବିଭୋର ହୋଇ ଯେ ତଳେ ଗଡ଼ି ଯାଆନ୍ତି। ପ୍ରଭୁଙ୍କ ପ୍ରଥମ ସେବକ ଗଜପତି ଆସନ୍ତି, ତିନି ରଥେ ଛେରା ପହଁରା ସେ ତ କରି ଯେ ଥାନ୍ତି। ସରିଗଲେ ଛେରା ପହଁରା ତାର ମାଳ ପିଟଇ, ଘୋଡ଼ା ମାନେ ଯୋଜା ହୁଅନ୍ତି
ତିନି ରଥରେ ଯାଇ। रथ टाणिबाकु भकते हेउथांती उछन रथ दौड़ी को मथारे छुई हुअंती धन्य। ଭକ୍ତିରେ ଭକ୍ତେ ଟାଣନ୍ତି ରଥ ଦୌଡ଼ି ଭିଡ଼ି ଘୋର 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 ନାଦରେ ରଥ ଯାଆନ୍ତି ଗଡ଼ି। आगे आगे बड़ भाई ताल ध्वज जाती मझिरे तो देव दलन से तो देवी रथटी। ତିନି ରଥ ଗଡ଼ି ଯାଆନ୍ତି ସେ ଶରଧା ବାଲିକୁ ଯାଆନ୍ତି ଚତୁର୍ଦ୍ଧା ମୂରତି ତାଙ୍କ ଜନ୍ମବେଦୀକୁ। आड़प लीला जे करती रही गुंडीचा घरे नवदिन लीला प्रभुंक से ही जन्म बेदी रे। आड़प दर्शन करिले महापुण्य अर्जन गहल चहल से लगी हुए से दिन। बाहुड़ा दशमी दिनटी से तो चतुर्धा मूर्ति सिंह दुआर को बाहुड़ा रथेले उठी थांती। बासी तो रथरे हुए सुना बेसटी पूर्ण ब्रह्म दारु ब्रह्म जे दया बरसी थांती। परदिन रथ उपरे हुए अधर पणा मोक्ष पाई अशरीरी जे हेउथांती बणा। पवित्र आषाढ़ मासर शुक्ल त्रयोदशी रे चतुर्धा मूर्ति नीलाद्रि विजे करिथांती रे। केते रंग रस हुई बिहुड़ित जड़ई दियंकर आगमन रे श्रीमंदिर हसई। पहंडित करी जे फेरी थांती ठाकुर आग सुदर्शन फेरंती तहु श्री बलभद्र। शून्य पहंडीरे झुलिड़ा सुभद्रा जे फेरंती पछरे कालिया ठाकुर रथ बाहरी थांती। चाहाणी मंडप प्रभुंकु लक्ष्मी चाही थांती झुली झुली कला हाथी जे चार माड़े आसंती। अभिमाने मा दुआर कबाट को किळंती घंटाए पहड़े चालई कथा कटा
କଟିଟି ମିଠା ମିଠା କଥା କହି ଯେ ପୁଣି ମିଠା ଖୁଆଇ ମାଙ୍କ ମନକୁ ପ୍ରଭୁ ଯେ ନେଇଥାନ୍ତି ମୋହି। ଅଭିମାନୀ ମାନ ଭାଙ୍ଗିଣ ଦୁଆରକୁ ଖୋଲନ୍ତି ରତନ ବେଦୀକୁ ଖୁସିରେ ପ୍ରଭୁ ବିରାଜନ୍ତି। ପ୍ରଭୁଙ୍କର ରଥଯାତ୍ରା ସାରା ଜଗତେ ଖ୍ୟାତ ଭକତ ପାଇଁକି ପ୍ରଭୁଙ୍କ ଏତେ ସବୁ ଯେ ନାଟ ରଥରେ ବାମନ ରୂପରେ କଲେ ପ୍ରଭୁ ଦର୍ଶନ ପୁନର୍ଜନ୍ମ ହୁଏ ନାହିଁଟି ପୁରାଣରେ ବର୍ଣ୍ଣନ। ଜୟ ଜୟ ଜଗନ୍ନାଥ ହେ ଜୟ ଜଗତ ସାଇ ତୁମ ଲୀଳା ବଖାଣିଲି ହେ ତୁମ ନାମକୁ ଧ୍ୟାଇ। ଏତିକି ମିନତି ପ୍ରଭୁ ହେ ପାଦ ପଦ୍ମେ ତୁମର ତୁମରି ଆଶିଷେ ଠାକୁରେ ହସୁ ସାରା ସଂସାର। ପ୍ରକୃତି ନ କରୁ କୋପ ଯେ ଆମ ପୃଥିବୀ ପରେ ସମସ୍ତେ ରୁହନ୍ତୁ ଧରରେ ପ୍ରଭୁ ସୁଖ ଶାନ୍ତିରେ। ଜୟ ଜୟ ଜଗନ୍ନାଥ ହେ ଜୟ ଜଗତନାଥ ଦୋଷା ଦୋଷକୁ ମୋ କ୍ଷମିବ ଆହେ କଳା ଶାନ୍ତ।